ကညကောဆဲကောဒရီကောချာပူတခါလိုတာဖာချက်ကေထော်ဒီတာခုတနိနာကေလောဝဖို့ဖာမောစီတနေဒီပါကေလောဝဖို့ဖာစီဝဲနီလောကောဒရီဝဲပူအီပကေဩကဒါဝဲတနော်လင်ဘာသာတနာကေလောဝကမလောဘူဒဝဲဖာဘာဟာဆွေတာဒူဖမှုလောဒ ကပြောမအောစီကောတနေခွေဒီပါခေါပလိုတာပိတာဘဟူလောဂေစီကစားဖာစီဘခေစီညောတာဆောနီလောဒီနေတော့လောဝကမလောပူဖာလူအတာတမှုအခုတေလသတ်သူစီတာဖီတာမာတော့နောဒကတာဘူအဖောအတာမာတဖာတာမဝဲတနေလဘတကပါတာလူတာပွင့်တို့ထော်ခုတာဝတာခေအိုလောအောအိုဆောကောဖာဒိုညာလောဂေတညာပါလောဘခေတာဒူပူဖာအိုနီလောတကောကသူကောကသူအိုချောလောတာဖဲကောဒရီဝဲပူတော့ Asu Glorpa Huge Wei Pei Ramadi, Asia Ataku Lemaka Gledo, Kanyarok Lita to Play to Mundo Kenele to Pa Portoko, Trotti Kuka Weko, Tadu the Pa Keto that Lolo Logi, Tiamala Tapacho to Groupula, a duo damenyar pa unilo. The Goga Sog Dog Kei, Tadu Seketo Talo Ramadi Wei Boot the Water Pa Glado, the Goga Kapanagi, Kikocho to Ato Wei Glupa Dodo Drood Pa Ku. လောဝဖိုးဘတ်တော့ကလုဖာတို့တဖာကေထောတာတလောလောလောကြီးသူကေဝဝိခောတီတဖာစီဝဲတို့တင်ညာပါနေလောဒီနေတို့ကောဒရီကောချဘူယွာတေကိုကြောစီယေကိုကြောရှာကိုကွန်ဝဲတနေမှုတော်စီကိုဘူလောဝတော်ဖိုးတဖာစီဟာဆွဲအတာလက်တာဒူဝိယတေမာသနိဘလေလီတော့တလူတပ်ပွင့်တို့ထောတို့တို့မှုမှုတော့ကေဖီယောမအောဝဲအတလူအောသာတမှုဓမ္မတဖာတနေဒီဝဲပါဟုမကောဆမေဝဲတကောတာခေကလူကလူနေလော